ବାବୁରେ, ମାଇଁ ଘରେ କାଁ ବୋଲି ପ୍ରଶ୍ନ କରେ ଜାଣିଛୁ? ମାଇଁ ଘରେ ଆଇଲା ବେଲୁ ଠକାଲେନ। କାଣା ଜାଣିଛୁ? ସେଇ ଜଗନ୍ନାଥ ମନ୍ଦିରକେ ସେ ମାଇଁ ଘରେ ବୋଧେ ଠକେଇଛନ୍। ଆର୍ ଜଗନ୍ନାଥଙ୍କର କଥା ପଦେ ମତେ ଆଜି ବୁଝେଇଛନ୍ ବାବୁ। ସେଇ ଜଗନ୍ନାଥଙ୍କର ବାବୁରେ ଆଖି ନାଇଁନ, କର୍ଣ୍ଣ ନାଇଁନ, ହସ୍ତ ନାଇଁନ ଏବଂ ପାଦ ନାଇଁନ। କାହିଁକି? ସତ୍ୟ ଯୁଗରେ ଭଗବାନ କାଁ ଦୋଷ କରିଥିଲେ ଯେ କଳି ଯୁଗରେ ଭଗବାନଙ୍କର ହସ୍ତ ନାଇଁନ? କର୍ଣ୍ଣ ନାହିଁ। କର୍ଣ୍ଣ ନାଇଁ। ହଁ। ତ୍ରେତୟା ଯୁଗରେ କାଁ ଦୋଷ କରିଥିଲେ ଯେ ଭଗବାନଙ୍କର ହସ୍ତ ନାଇଁନ? ହସ୍ତ ନାହିଁ। ଦ୍ୱାପର ଯୁଗେ କାଁ ଦୋଷ କରିଥିଲେ ଭଗବାନ ଯେ ବାବୁରେ, କଳି ଯୁଗରେ ଭଗବାନଙ୍କର ଆଖି ପତା ନାହିଁ। ପତା ବି ନାଇଁନ। ଖାଲି ଦେଖୁଛନ୍। ବାବୁରେ, ତା ଟିକେ ବୁଝେଇ ଦେବାକେ ପଡବା। ହେଲେ ମୋର ବାପା, ମା, ଭାଇ, ଭଉଣୀ ମାନଙ୍କୁ ନିବେଦନ କରୁଛେଁ, ଟିକେ ଭଲ କରି ଶୁନବେ ଆଜ୍ଞା, ସୁନ୍ଦର କଥା ପଦେ। ହେଁ, ତ ଭଗବାନ ଜଗନ୍ନାଥଙ୍କର ହଁ, ହଁ। କାହିଁକି ପାଦ ନାଇଁନ, ହସ୍ତ ନାଇଁନ, ଆଖିର ପତା ନାଇଁନ, କର୍ଣ୍ଣ ବି ନାଇଁନ? ଟିକେ ବୁଝେଇ ଦଉଛେଁ ମୋର ଧନ। କହିଦିଅ ଗୋ ବାବୁ। କେନ୍ ଯୁଗରେ କାଁ ଦୋଷ କରିଥିଲେ ଯେ ଭଗବାନ? ହଁ। ଇ କଲି ଯୁଗରେ ଇ ଦଶା ଆମେ ପାଇଲି। ଇ ଦଶା ପାଇଲି ବୋଲଛ। ହଁ, ହଁ। ହଁ? ହଁ। ବୁଝେଇ ଦଉଛେଁ ମୋର ଧନ। କହିଦିଅ ଗୋ ବାବୁ। ଭଲ କଲେ ବି ଧର୍ମର, ବାବୁରେ, ଭୁଲ କଲେ ବି ବାବୁରେ ଧର୍ମର ନ୍ୟାୟ ଥିସି, ଧର୍ମ ଦଣ୍ଡ ଥାଏ ଏବଂ ଭଲ କଲେ ବି ଧର୍ମର ଦଣ୍ଡ ଥାଏ ବାବୁ। ତ ତେଣୁକରି ତାହେଲେ ଟିକେ ବୁଝେଇ ଦେବାକେ ପଡବା। ବୁଝେଇ ଦିଅ ଗୋ ବାବୁ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ, ଆଗୋ କୁମ୍ଭୀର ଧୋଇଲା ରେ ଗଜ ଚରଣ। ଆଗୋ ସତ୍ୟ ଯୁଗର କଥା ଶୁଣ ଗୋ ଧନ, କୁମ୍ଭୀର ଧୋଇଲା ରେ ଗଜ ଚରଣ। ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ, ଗଜ ଡାକନ୍ତେ ଶୁଭିଲା ମୋ କର୍ଣ୍ଣ। ଆଗୋ ଚକ୍ରେ ସେ କୁମ୍ଭୀରକୁ କଲି ନିଧନ ଗୋ, ଶାପ ଦେଲା ସେ କୁମ୍ଭୀର। ଆର୍ ବିନା ଦୋଷେ ମତେ ହୋ କିମ୍ପାଇ ମାଇଲା। ସେ କୁମ୍ଭୀର କାଁ ବଏଲା? କାଁ ବଏଲା ଗୋ ବାବୁ? ବାବୁରେ, ବିନା ଦୋଷେ ମତେ ହୋ କିମ୍ପାଇ ମାଇଲା। ନ ରହିବ କର୍ଣ୍ଣ ତୋର କଳି ଯୁଗେ, ନ ରହିବ କର୍ଣ୍ଣ ତୋର, ନ ରହିବ କର୍ଣ୍ଣ ତୋର କଳି ଯୁଗେ, ନ ରହିବ କର୍ଣ୍ଣ ତୋର କଳି ଯୁଗେ, ଏଣୁ ମୋର ନାହିଁ କର୍ଣ୍ଣ ମୋର। ବାବୁରେ, ସତ୍ୟ ଯୁଗର କଥା ଶୁଣ ଗୋ ଧନ, ଆର୍ କୁମ୍ଭୀର ଧୋଇଲା ଗଜ ଚରଣ। ସତ୍ୟ ଯୁଗରେ ବାବୁରେ, ସେ କୁମ୍ଭୀର କେନ୍ ଜାଗାରେ ଥାଏ? କୁମ୍ଭୀର ବାବୁରେ ସମୁଦ୍ରରେ ଥିଲା। ଏନ୍ତା ବତରେ ସେ ଗଜରାଜ ବାବୁରେ ହସ୍ତି ପାଣି ପିଇ ଯାଇଛନ୍। ପାଣି ପିଇ ଗଲା ବେଲକେ ବାବୁରେ କୁମ୍ଭୀର ଧରି ପକେଇଛନ୍। ସେଇ ସମୟରେ ଗଜରାଜ ଚିତ୍କାର କଲା, "ହେ ଭଗବାନ, ହେ ନାରାୟଣ ପ୍ରଭୁ, ତୁମେ ରକ୍ଷା କର ମତେ, କୁମ୍ଭୀର ତାର ମାନେ ମତେ ମାରିକିରି ଖାଇଦେବା ଏବେ, ତୁମେ ରକ୍ଷା କର, ରକ୍ଷା କର" ବୋଲି ଯେତେବେଳେ ଗଜ ଆର୍ତ୍ତ ଚିତ୍କାର କଲା, ସେଇ ସମୟରେ ସେ ସମୁଦ୍ରରୁ ବୈକୁଣ୍ଠକେ ଆଜ୍ଞା ଲକ୍ଷେ ଯୋଜନ ଥିଲା। ସେ ଲକ୍ଷେ ଯୋଜନରୁ ଭଗବାନ ଶୁଣିଥିଲେ, ଆର୍ ରଖିଲି, ରଖିଲି ବଏଲେ, ଆର୍ ବୈକୁଣ୍ଠରୁ ଯେତେବେଳେ ଚକ୍ର ପେଶି ଦେଲେ, ସେ କୁମ୍ଭୀରକେ ବିନାଶ କରିକରି ବାବୁରେ ଗଜକେ ଉଦ୍ଧାରଣ କରିଥିଲେ। ସେଇ ସମୟରେ କୁମ୍ଭୀର କହେଲା, "ହେ ଭଗବାନ, ଇ ଲକ୍ଷେ ଯୋଜନରୁ ଗଜ ଡାକିଦେଲା, ତମେ ଶୁନଲ, ତମର କାନଟା ଶୁଭଲା। ଆର୍ ମତେ ତମେ ମାରିଦେଲ, ତମେ ବିନା ଦୋଷରେ ପ୍ରଭୁ, ମୋର ଖାଦ୍ୟ ମୁଇଁ ଖାଉଥିଲି ପ୍ରଭୁ, ତମର କାଁ ଦୋଷ କରିଥିଲି, ତମେ ମତେ ମାରିଦେଲ, ଏଣୁକରି ଅଭିଶାପ ଦଉଛେଁ, ତମର କର୍ଣ୍ଣ ନାଇଁ ରହୁ।" ଯେତେବେଳେ ବଏଲେ କୁମ୍ଭୀର, ଏଣୁକରି କୁମ୍ଭୀର ବାବୁରେ ଅଭିଶାପରେ ଭଗବାନଙ୍କର କର୍ଣ୍ଣ ନାହିଁ କଳି ଯୁଗରେ। ବାବୁରେ, ପୁରାଣ ତ, ପୁରାଣ କହି ଦଉଛେଁ ଆଜ୍ଞା। ଇଟା ଲାଷ୍ଟ କହିଦେମି, ହେଲା? ଭଲ କରି ଶୁଣୁଥ, ହେଲା? ଭଲ କରି ଶୁଣୁଥ। ପୁରାଣଟା ମୁଇଁ କହିଦେମି। ହଁ ଗୋ ବାବୁ। ଶୁଣୁଥିବ। ବାବୁରେ, ସତ୍ୟ ଗଲା। ଇଟା ସତ୍ୟ ଗଲା। ତାପରେ ତ୍ରେତୟା ଯୁଗ। ତାପରେ ତ୍ରେତୟା ଯୁଗ। ତ୍ରେତୟା ଯୁଗ ଆସବା। ହଁ, ହଁ। ଆଗୋ ତ୍ରେତୟା ଯୁଗର କଥାକୁ ଶୁଣ। ଆର୍ କିଷ୍କିନ୍ଧ୍ୟାର ଅଟେ ଗୋ ବାଳି ରାଜନ। ବାବୁରେ, ଆଜ୍ଞା କହିଛନ୍ ପୁରାଣର କଥା, ମୁଇଁ ପୁରାଣ କଥା କହେମି। ହେଲେ ବି ଯାହା କହୁଛେ ସବୁ ମନେ ରଖ, ମୁଇଁ ପଚରାମି ତମକୁ। ବାବୁରେ, ଆଗୋ ତ୍ରେତୟା ଯୁଗର କଥାକୁ ଶୁଣ। ବାବୁରେ, କିଷ୍କିନ୍ଧ୍ୟାର ଅଟେ ଗୋ ବାଳି ରାଜନ। ବାବୁରେ, କିଷ୍କିନ୍ଧ୍ୟାର ଅଟେ ବାଳି ରାଜନ। ବାବୁରେ, ନିମ୍ବ ବୃକ୍ଷ ଉହାଡ଼କୁ ମୁଁ ଗଲି, ଆର୍ ଶର ନିକ୍ଷେପି ବାଳି ବଦ୍ଧ କଲି ଯେ ବାଳି ଦେଲା ଅଭିଶାପ। ଆର୍ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ, ଆର୍ ଯେଉଁ ହସ୍ତେ ତୁମେ ହୋ ମୋର ପ୍ରାଣ ନେଲ, ଆହା। ନ ରହିବ ସେହି ହସ୍ତ କଳି ଯୁଗେ, ଏଣୁ ମୋର ନାହିଁ ବେନି ହସ୍ତ। ଏଣୁ ମୋର ନାହିଁ ବେନି ହସ୍ତ କଳି ଯୁଗେ, ଏଣୁ ମୋର ନାହିଁ ବେନି ହସ୍ତ। ବାବରେ, ତ୍ରେତୟା ଯୁଗର କଥାକୁ ଶୁଣ। ଆର୍ କିଷ୍କିନ୍ଧ୍ୟାର ଅଟେ ବାଳୀ ରାଜନ, ବାଳୀ ଏବଂ ସୁଗ୍ରୀବ ଦୁଇ ଭାଇ, ଭାଇକେ ଭାଇ ମାରଗାଲି ହେଲା ବେଲକେ ଭଗବାନ ରାମଚନ୍ଦ୍ର ନିମ୍ବ ବୃକ୍ଷ ଆଡ଼େ ଯେତେବେଳେ ମାରି ଦେଇଛନ୍, ବାବରେ, କୋଦଣ୍ଡରେ ଶର ଯୋଖିକି ଯେତେବେଳେ ମାରି ଦେଇଛନ୍, ସେଇ ସମୟରେ ବାବରେ ବାଳୀ ରାଜା ଅଭିଶାପ ଦେଲା, ହେ ରାମଚନ୍ଦ୍ର ଭଗବାନ, ଆମେ ତ ଭାଇକେ ଭାଇ ମାରଗାଲି ହଉଥିଲୁ ପ୍ରଭୁ, ତୁମର କାଁ ଦୋଷ କରିଥିଲି ଯେ ମତେ ତୁମେ ମାରିଦେଲ କହ ବୋଲେ। ଆର୍ ଯେନ୍ ହସ୍ତେ ତୁମେ ମାରିଛ ପ୍ରଭୁ, ହେ ତୁମର ହସ୍ତ ନାଇଁ ରହୁ କଳି ଯୁଗରେ ଦେଲା ବଇଲେ, ଏଣୁ କରି ଭଗବାନଙ୍କର ହସ୍ତ କଳି ଯୁଗରେ ନାହିଁ। କାହାର ଶାପରେ? ବାବରେ, ବାଳୀ ରାଜାର ଅଭିଶାପରେ। ସତ୍ୟ ତ୍ରେତୟା ଗଲା। ତାପରେ ଦ୍ୱାପର ଯୁଗ ଆସିଲା। ଆଗୋ ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ, ଆର୍ ଗଦା ପିଟଇ ଭୀମ ଅପ୍ରମାଦ। ବାବରେ, ଗଦା ପିଟଇ ଭୀମ ଅପ୍ରମାଦ। ବାବରେ, ଗଦା ପିଟଇ ଭୀମ ଅପ୍ରମାଦ। ଆଖି ଠାରିଲି ଜାନୁ ଦେଖାଇଣ, ଆଖି ଠାରିଲି ଜାନୁ ଦେଖାଇଣ। ଆର୍ ତେଣୁ ଭୀମ କଲା ତାର ଜାନୁ ଭଗ୍ନ ଯେ, ଶାପ ଦେଲା ଦୁର୍ଯ୍ୟୋଧନ। ବାବରେ, ଶାପ ଦେଲା ଦୁର୍ଯ୍ୟୋଧନ। ଆର୍ ତୁ ଠାରିଲୁ ବୋଲି ହୋ ମତେ ସେ ମାଇଲା, ଆର୍ ତୁ ଠାରିଲୁ ବୋଲି ମତେ ସେ ମାଇଲା। ନ ରହିବ ତୋର ନୟନ କଳି ଯୁଗେ, ଆଖି ପତା ମୋର ନାହିଁ ଜାଣ। ଆଖି ପତା ମୋର ନାହିଁ ଜାଣ କଳି ଯୁଗେ, ଆଖି ପତା ମୋର ନାହିଁ ଜାଣ। ବାବୁରେ, ତ ଗୁଟେ କଥା କାଣା ହେଇଛେ? ଆଖି ପତା ମୋର ନାହିଁ ଜାଣ। ଭଗବାନଙ୍କର ଆଖି ପତା କାହିଁକି ନାହିଁ ନା? କାହିଁକି ନାହିଁ? ବାବରେ, ଦ୍ୱାପରେ ଭୀମ ଦୁର୍ଯ୍ୟୋଧନ ଯୁଦ୍ଧ। କାହିଁକି? କୁରୁ ବଳ ଏବଂ ପାଣ୍ଡବ ବଳ, ଇ ଭାଇକେ ଭାଇ ମାରଗାଲି ହେଲେ, ତାର ଅର୍ଥ ମହାଭାରତ ଯୁଦ୍ଧ ହେଇଗଲା। ମହାଭାରତ ଯୁଦ୍ଧ ଯେତେବେଳେ ହେଲା, 18 ଦିନ ତକ ହେଇଯାଇଛେ। ଏଇ ସମୟରେ କାଣା ହେଇଛେ ବାବରେ? ପାଣ୍ଡବ ମାନେ ମାତା କୁନ୍ତୀକେ ଯାଇକରି କହୁଛନ୍, ମା ଗୋ, ମା ଗୋ, ଆମେ କୌରବ ସେନାକେ ମାରିଦେଲୁ ଗୋ ମା, ସବକୁ ମାରିଦେଲୁ, ହରେଇଦେଲୁ। ଯେତେବେଳେ ବଇଲେ ମାତା କୁନ୍ତୀ ରାଣୀ କହିଲେ, କାଁ ବୋଲିଛନ୍? ଠିକ କଲେ ରେ ମୋର ବାପା ମାନେ, ଠିକ କଲେ ରେ ମୋର ପୁଅ ମାନେ, ଠିକ କଲେ ରେ ମୋର ପୁଅ ମାନେ। ହେଲେ ବା ମାନେ, ଦୁର୍ଯ୍ୟୋଧନକେ କିଏ ମାରିଛ କହ? ତାକେ ମୁଇଁ ପହେଲା ଅର୍ଘ୍ୟ ବନ୍ଦାପନା କରମି। ଯେତେବେଳେ ବଇଲେ, ଭୀମସେନ ଚିନ୍ତା କଲେ, ମୁଇଁ ତ ନାଇଁ ମାରି। ବାବରେ, ନକୁଳ ଚିନ୍ତା କଲେ, ମୁଇଁ ନାଇଁ ମାରି। ସହଦେବ ଚିନ୍ତା କଲେ, ମୁଇଁ ନାଇଁ ମାରି। ଅର୍ଜୁନ ବି ଭାବୁଛନ୍, ମୁଇଁ ନାଇଁ ମାରି। ଧର୍ମରାଜ ଯୁଧିଷ୍ଠିର ବି ବଇଲେ, ମୁଇଁ ତ ନାଇଁ ମାରି। ବାବରେ, ଭୀମସେନ ଚିନ୍ତା କଲା ଯେ ତାହେଲେ ଯେନ୍ ଜାଗାରେ ହେଲେ ଦୁର୍ଯ୍ୟୋଧନ ବଞ୍ଚିଛେ, ଅଛି। ମାକେ ଶପଥ କଲା, ମା ଗୋ, ଆଜି ସନ୍ଧ୍ୟା ସୁଦ୍ଧା ଯଦି ମୁଇଁ ଯଦି ସେ ଦୁର୍ଯ୍ୟୋଧନକେ ନାଇଁ ମାରୁଛେ ଗୋ ମା, ମୁଇଁ ଜିଅନ୍ତା ଅଗ୍ନିରେ ଜଳିକିରି ମରିଯିମି ଗୋ ମା। ଆଜ୍ ଦେଖ, ମୁଇଁ ଯାଉଛେଁ ଦୁର୍ଯ୍ୟୋଧନକେ ମାରିକିରି ଆସ୍ମି ବଇଲେ। ଇ ସମୟରେ ଦୁର୍ଯ୍ୟୋଧନକେ ଖୋଜି ଯାଇଛନ୍। ତ ଦୁର୍ଯ୍ୟୋଧନ କେନ୍ ଜାଗାରେ ଥିଲେ? ବ୍ୟାସ ସରୋବରରେ ଯାଇକରି ଲୁକିଥିଲେ ବାବୁ। ଏଇ ସମୟରେ ବ୍ୟାସ ସରୋବରକେ ଯାଇକରି ତାହାକେ ଡାକିକରି ଭୀମ ଏବଂ ଦୁର୍ଯ୍ୟୋଧନ ଯୁଦ୍ଧ। ଗଦା ପିଟାଇ ଭୀମ ପ୍ରମାଦ। ଗଦା ଗଦା କରି ଦୁର୍ଯ୍ୟୋଧନକେ ଭୀମସେନ ପିଟୁଛି। ହେଲେ ନାଇଁ ମରବାର। କାହିଁକି? ତାର ମୃତ୍ୟୁ ଭେଦ କେନ୍ ଜାଗାରେ ଅଛେ? ତାର ଜାନୁ ଭଗ୍ନ କରି ଯାଇକରି ଦୁର୍ଯ୍ୟୋଧନ ମରବାର। ଏଣୁକରି ଦୁର୍ଯ୍ୟୋଧନର ମୃତ୍ୟୁ ଭେଦ କଥା ବାବରେ ଭୀମସେନ ନାଇଁ ଜାନି। ଭଗବାନ କାଁ କଲେ? ଆଖି ଠାରିଲି ଜାନୁ ଦେଖାଇ। ଯେତେବେଲେ ସେଇ ସମୟରେ ଦୁର୍ଯ୍ୟୋଧନ କହିଲା, ତୁ ଠାରିଲୁ ବୋଲି ମତେ ସେ ମାଇଲା। ଭଗବାନ କୃଷ୍ଣଙ୍କୁ କହିଲା, ଆରେ କୃଷ୍ଣ କବାଟିଆ କୃଷ୍ଣ, ତୁଇ ଆଖି ଠାରିଦେଲୁ ବୋଲିକିରି ମତେ ସେ ମାରିଦେଲା ଦୁର୍ଯ୍ୟୋଧନ, ନାହେଲେ ଭୀମ ମତେ କେତେବେଳେ ନାଇଁ ମାରି ପାରିଥିତା। ଏଣୁକରି ତୁ ଠାରିଲୁ ବୋଲି ମତେ ସେ ମାଇଲା। ଏଣୁକରି ତୁଇ ଯେନ୍ ଆଖି ପତାରା ଠାରି ଦେଇଛୁ, ହେ ତୋର ଆଖି ପତା ନାଇଁ ରହୁ, ମୋର ଅଭିଶାପ ଦେଲା ବଇଲେ। ଏଣୁକରି କଳି ଯୁଗରେ ଭଗବାନ ଦୁର୍ଯ୍ୟୋଧନଙ୍କର ଅଭିଶାପରେ ଭଗବାନଙ୍କର ଆଖି ପତା ନାଇନ, ଖାଲି ଚକା ଆଖି ଏନ୍ତା ଦେଖ। ଆଖି ପତା ଥିଲେ ତ ଏନ୍ତା ନା କରି ପାରତେ। ବାବରେ, ଦୁର୍ଯ୍ୟୋଧନର ଅଭିଶାପରେ ଭଗବାନଙ୍କର ଆଖି ପତା ନାଇନ। ହେଲା ଗୋ ମୋର ସୁନା।